አዜ አክባር ትግርይት ለቀርብ እቱ ወክድ ታም ሀላ። ሓይሳም ወሓይሳት ኤፍየት ተለፍዝዮን ኤረትርያ፣ ቀድር ሰላመትና ትንቀድም። አክባር ለሰዓት ለአቀድም እግልኩም ረመዳን መሐመድ ኑር ተይባና። ከአዜ በርስ አክባር እግል አስተብዴ። ልኡክ ኤረትርያ እት ያባን ዝያረት ሽቅል ወደ ሀላ። ድንያይት አምዕል ቲቢ ትዘከረት። 44ይት ሰነት መትሐራር መዲነት ናቅፋ ፈቀደት። ፍንጌ ቻይና ወፈረንሳ እትፋቅየት ተጃረት ገአ። ርኢስ አሜሪካ አድብር ጆላን ናይ እስራኤል ክምሰልቱ አሸራ። ዝላም ዐገብ እት ኢራን ደረር ሰበበት። ወዚር ካርጅየት ኤረትርያ ሰይድ ዑስማን ሳልሕ ወጌምያይ ርኢስ ኢሳያስ አፈወርቂ ሰይድ የማነ ገብረአብ ለትመርሐው ውቁል ልኡክ ኤረትርያ እት ያባን ናይ አርበዕ አምዕል ዝያረት ሽቅል ወደ ሀላ። እሊ እብ አሳስ ዐዙመት ወዚር ካርጅየት ያባን ሚስተር ታሮ ኮኖ ትገብእ ለህሌት ዝያረት እተ ሐልፈየ 10 ሰነት እብ ውቁል ልኡክ ኤረትርያ እት ያባን ትገብእ ለዐለት ዝያረት ናይ ሰልፍ ክምሰልታመ ትሸርሐ። እግል ሕሽመት ልኡክ ኤረትርያ እተ ገአት ሕድርኖት፣ ሰብ ሰልጠት ሕኩመት ወአንፋር ፓርላማን ያባን ዐዶም እት ለትፈናተ መጃላት ዕላቀታ ምስል ኤረትርያ እግል ለተአደቅብ ለቦም ተንየት እት ለአክዶ፣ እት መንጠቀት ቀር አፍሪቀ ልትረአ ለሀላ ሆታይ ተጣውራት ሰላም ሐመደው። ወዚር ዑስማን ሳልሕ እብ ተረቱ፣ ኤረትርያ ዕላቀት ሽራከተ ምስል ያባን እግል ትጠውር ለባቱ መዳሊት አከደ። ውቁል ልኡክ ኤረትርያ እብ ተውሳክ እት መአሰሰት ዓሳ በጽሐ ወእብ ሰብ ሰልጠት ተውድሕ ተየበዩ። እላ ምን ዮም 25 እስክ 29 ማርስ ለትተላሌ ዝያረት፣ ውቁል ልኡክ ኤረትርያ እት ተጠውራት ዕላቀት ወአሽራከት ሰዳይት እቱ ለረከዘ ህድግ ወዝያረት እት መፍርየት መአሰሳት እግል ሊዴ ክምሰልቱመ ልትአመር። ወዚር ካርጅየት አሰይድ ዑስማን ሳልሕ ለትወከለ ውቁል ልኡክ ኤረትርያ ሰነት 2008 እት ያባን እተ ወደያ ናይ ሰልፍ ዝያረቱ እት ራብዓይ ድንያይ ወዕላ ቶክዮ እግል ዐማር አፍሪቃ ክምሰል ሻረከ ለልትፈቀድ ቱ። እድንያይት አምዕል ራቀቦት ሕማም ስዕለት ዐባይ በህለት ቲቢ እብ ደረጀት ወጠን ምን ዮም 24 እስክ 26 ማርስ እት ለትፈናተ ጽበጥ እት መዲነት ባርንቱ ትዘከረት። እተ መናሰበት መስኡል ፈሬዕ ውዛረት ዓፍየት አቅሊም ጋሽ በርካ ዶክቶር ሐየሎም ኪዳኔ እተ ሀበዩ ሸሬሕ፣ ሕማም ቲቢ እግል ዳፍዖት ክም ልትቀደር እት ሸሬሕ፣ ፈዛዐት ሙጅተመዕ እትለ ጋሪት እለ እግል ዐብዮት ጅህድ ሕበር ክምሰል ለትሐዜመ ህዬ ወደሐ። ዶክቶር ሐየሎም እንዳ አትላ፣ ውዛረት ዓፍየት ዛሂረት ናይለ ሕማም እግል ራቀቦት ወደረጀት ባሕ እግል ልትከሬ እስትራትጅየት ሰነት 2035 እግል ትሰርግል ምስል ድንያይት መነዘመት ዓፍየት ወብዕዳት ሰብ ሽርከት በመሰባል ልትከደም እሉ ክምሰል ሀላመ ህይ አከደ። እግል መክተብ ድንያይት መነዘመት ዓፍየት እት ኤረትርያ እንደ ወከለ ከሊመት ለአስመዐ ዶክቶር ቴድሮስ ተኸስቴ እብ ተረቱ፣ እብ ደረጀት ዐለም ወቃረት አፍሪቀ እበ ልትረአ ለሀለ ተቀይራት ወሄራር፣ ፈሀም ሸዐብ እተ ሕማም እተ ትወቀለት ደረጀት ባጽሕ ክምሰል ሀለ እንዳ አሸረ፣ ለሕማም ታሪክ እንደ ገአ ለተርፍ እተ መደት ሰበት አክለት፣ ኩሉ ክፈል ምጅተማዕ ወላ ከስሶም አጅዘት ዶሮም እግል ለዚዶ ትፋነ። ምዲር ዓም ቅስም ከደማት እጅትማዕየት እዳረት አቅሊም ጋሽ በርከ አሰይድ ፍራንኮ ኩባባ እብ ጀህቱ፣ ለገብአ ሀለ ጅህድ እግል ልትዐወት ገአ ምን ገብእ፣ ለግደ መሻቀይ ወቀሎት ፈዛዐት ሰበት ገብአ፣ እትሊ መጃል እሊ ጅህድ ሕበር ክምሰል ለአትሐዜመ ህይ አፍሀመ። ክም ክፈል ወአተላላይ ናይሊ፣ እት ዮም 26 ማርስ፣ ቃእድ ከደማት ስጅን ወአትሐድሮት ኤረትርያ ብርጋደር ጀነራል ግርማይ መሓሪ ለሐድረቱ፣ ራቀቦት ሕማም ቲቢ ለለአደቅብ ወራታት ለአተለ በርናምጅ ፍንቱይ እት ከደማት ስጅን ወአትሐድሮት ባርንቱ ክምሰል ገብአ ወኪል ኤሪና አፍሀመ። ሐረስቶት ምዴርየት ፎሮ ፈድላ ገአት እግሎም ሰዳይት ናይ ማሽነሪ ሐርስ ዮም ዓመት ብርኩት እተይ ክምሰል አተው ምኑ ተሐበረ። መስኡል መክተብ ውዛረት ሐርስ እተ ሙዴርየት ሰይድ ተስፋይ ተወልዴ ምስል ኤሪና እተ ወዳይ መቃበለት፣ እተ ሙዴርየት እብ ከረም አውል ወአውለት 8300 ሄክታር ክምሰል ተሐረሳት ለፍም ለሐይሰ እተይ እግል ልትረከብ ምኑ ክምሰል ቀድራመ ህይ ሸርሐ። ሐላይል ሐዳስ፣ ዐሊ-ገዴ ወኮመል ዝያድ ቅያስ ወሓይስ ሰበት ከረቡ መደረት ክምሰል ጀሬት ምናተ፣ እዳረት አቅሊም እበ ወዴተ ሰደይት ሐረስቶት ለመደረት ክምሰል ቀለት እቶም አሰይድ ተስፋይ እብ ድግማን አፍሀመ። ዓፍየት ንዋይ እግል አድመኖትመ፣ ክልኤ ዶል ድድ ለትፈናተ ሕማማት ፍዲት ክምሰል ታይባ እት ዲብ ለአፍህም አሰይድ ተስፋይ እንደ አትለ ህይ፣ ሐረስቶት ምን ሐርስ ለመድ እንደ ፈግረው፣ እት ዐማር ጀራዲን እንደ ትፈረረው፣ በገአት እግሎም ጅህድ፣ እትሊ ወክድ እሊ እት ድዋራት ዐሊ-ገዴ፣ ማልካ፣ ዐድ ዕማሮ፣ ፋጥ ማዕሬ ወሮብሮብያ እብ አግቡይ ጥዉር 71 ሄክታር ልትዐመር ክምሰል ሀላመ ወደሐ። አሰይድ ተስፋይ ደንጎባ፣ ዮም ዓመት ብርኩት እተይ ምንመ ትረከበ፣ እት ብንየት ተሕትየት ናይ ሐርስ ደማር ጃሪ ሰበት ሀለ፣ ሰደይት ሻፍገት ናይ ማሽነሪ ክምሰል ለአትሐዝዮም ሸርሐ። ዝክረት 44ይት ሰነት ተሕሪር መዲነት ናቅፋ፣ እት ዮም 23 ማርስ እብ ለትፈናተ ጽበጥ እብ ነያረት ተዐየደት። እተ ወዚረት ዐመል ወደማነት እጅትማዕየት አሰይደ ልኡል ገብረአብ ለትትረከብ እቶም ሰብ ሰልጠት ሕኩመት፣ አንፋር መሕበር ጀማሂር ሳሕል ለዐለው፣ ክምሰልሁመ ሸዐብ ወደረሰ ለሐድረው እቱ በርናምጅ ዝክረት ተሕሪር መዲነት ናቅፋ ለዐለ አሕዳስ ወለትርኤት ፍርስነት ለአሸሬሕ ተጃርብ ውርስ በርናምጅ ዓዳት ወወራታት ርያደት ሰርገላ። ሰክርቴር ጀብሀት ሸዕብየት እግል ዲሞቅራጥየት ወዐዳለት ሙዲርየት ናቅፋ አሰይድ ሳልሕ ዑስማን እተ አስመዐያ ከሊመት፣ 44ይት ሰነት ዝክረት ተሕሪር መዲነት ናቅፋ ሰእየት ለተህይብ ሓለት ሰላም ትትዐየድ ሀለዮተ፣ ምነ ሐልፈ ስኒን ፍንቲት ክምሰል ወድያ እት ሸርሕ፣ ለሀደፍ ለአትሐለፈ ታሪክ እት ሓኬ ወትወርስ እግላ ትተሌ መርሐለት ሀለዮት ከአከዶቱ እት ልብል አፍሀመ። ሙዲር መዲነት ናቅፋ እብ ጀህቱ፣ እክድት ለህሌት ሰላም ፍሬ ንዳል ወመዳፍዐት ሸዐብ ወሕኩመት ኤረትርያ ክምሰልተ ሸርሕ፣ ሩእየትነ አስክ ትትአከድ ለንዳል ወለ መዳፍዐት እግል ልተላሌ ክምሰል ወጅቡመ ህዬ ወደሐ። ርኢስ መሕበር ወጠን ሸባባት ወደረሰ ኤረትርያ ሰይድ ሳልሕ አሕመድዲን፣ እት ዮም 24 ማርስ ምስላት ተዕሊም ሀውየት ተእሂል ለነሰው ሸባብ ዲብ በርናምጅ ዐማር ወዶር ሸባብ እቱ ለረከዘ ህድግ ወደ። እተ ምን 13 ምዴርያት አስመረ ለትፋገረው ሸባብ ለሐድረው እቱ እጅትማዕ፣ ሸዐብ ኤረትርያ ለሓለፈዩ ንዳል፣ ለደፍዐዩ እስትሽሃድ፣ ለእግለ ተዐደ ጻብኢት ወለእግሉ ራክበ ዐውቴታት ለከስስ ሸርሕ ፍልም ትቀደመ። ሸዐብ ክሱት እሎም ለሀለ አብካት እንደ ትነፈዐው አው ሸባብ እት ለትፈናተ ደረጀት እግል ልብጽሖ ጅህዶም እግል ለተርዶ እት ለትፋቅድ፣ እት ለትፈናተ አውካድ ለልትነዘም ሰሚናራት ፈዛዐቶም እግል ወቅሎት ለአመመ ሰበት ገህ እብ መትሐሳር እግል ልታብዑ ትላከ። ሙሽተርከት እብ ተረቶም፣ አህምየት ናይላ ተሀየበ ተእሂል ወሰሚናር እት ሸርሖ፣ ለእግሉ ረክበው ተእሂል እብ ፍዕል ለከድሞ እበ አርደት እግል ትጥፈሕ እግሎም ትፋነው። ሸባብ ሸቃለ መርከዝ ቅወት ከህረበት ሕርጊጎ መትነዛሞም እንደ አተረደው፣ ዓይላት ሹሀዳ እግል ልስደው እበ ነስአው መባደረት ማል እንደ ትፋገረው እግለ ከስሶን ዓይለት ሰደው። ለሸቃላት ክል ወርሕ እበ ትፋገረው ማል እት ባጽዕ እግለ ነብረ ዓይላት ሹሀዳ እግል ልስደው እበ በጽሐወ መፋሀመት ተ እለ መባደረት እለ ነስአው። እት ዓደት ለሰለሞት መስኡል ፈሬዕ ውዛረት ዐመል ወደማነት እጅትማዕየት እት አቅሊም ቅብለት በሐር ቀያሕ አሰይድ ኪዳነ ዮሐንስ እት ረአስለ፣ እብ ሕኩመት እግል ኩለን ዓይላት ለተሀየበት ሰዳይት እት ክል ወርሕ እት ቀበት ዐድ ወካርጅ ለነብሮ መዋጥኒንመ መቅደረቶም ዶር ክምሰል ወዱ፣ ዲብለ ፍምል ህዬ እግል ልደቅብ ለወጅቡ ውዳይ ስን ክምሰልቱመ ህዬ ሸርሐ። ለሸባብ ሸቃለ ናሳመ ለህለው መባደረት ሐመደ። መስኡል ሽኡን ተንዚም ጀብሀት ሸዕብየት እግል ዲሞቅራጥየት ወዐዳለት እት አቅሊም አሰይድ አሕመድ ጃዕፈር እብ ተረቱ፣ ሸቃለ ሸባብ መርከዝ ቅወት ከህረበት ሕርጊጎ ናሳመ ለህለው መባደረት ብዕዳም ሸቃለ ሸባብ አጅህዘት እግል ልተለወ ትፋነ። ሐይሳም ወሐይሳት ኤፍየትና ለልታበ ጸንሐክም አክባር ቀበት ዐድ ቱ። ሐቆ ለመትዐደይት እብ አክባር ካርጅ ንምጸክም ቱ። ምሰነ ጽንሖ። ቻይና ወፈረንሰ ዝያድ 33 ቢልዮን ዶላር ለትበጽሕ እትፋቅየት እት መጃላት እቅትሳድ ወተጃረት ፈረመያ። እሊ ዝቤ 300 ኤርባስ ለጅንሰን ጣይራት መዋሰላት ለሸምል ዝያድ 15 ለትፈናተ እትፋቅያት እት ፈረንሳ ዝያረት ወደ ለሀላ ርኢስ ቻይና ሺ ጂንፒንግ እት ዮም 25 ማርስ ምስል ርኢስ ፈረንሳ ኤማኑኤል ማክሮን ሐቆለ ወደየ ህድግ ቱ ለትፈረመ። ለእትፋቅየት ዕላቀት ክልኢተን ለድወል እት ለትፈናተ መጃላት ተረት ዛይደት እግል ለአግደ ክምሰል ቀድር መተቅብለት ናይለ ድዋር ለአፍሀሞ። ርኢስ ፒንግ ቀደም እላ እት ኢጣልያ እተ ወደያ ናይ ሰለስ አምዕል ዝያረት እግል መባደረት ሐቴ ማዕጸየት ወሐቴ ገበይ እንዴ ሐበራ፣ ናይ ቢልዮናት ዶላራት እትፋቅየት እት መጃላት እቅትሳድ ወተጃረት ክምሰል ፈረማመ ልትፈቀድ። እሊ ለትፈናተ እትፋቅያት እት ፍንጌ ቻይና ወእትሓድ አውሮበ ለህሌት ዕላቀት እት ጠወሮትመ ተረቱ ዛይደት ክምሰልተ ልሸረሕ ሀላ። ርኢስ አሜሪካ ዶናልድ ትራምፕ፣ እስራኤል እት ሐርብ ሰነት 1967 ለወረቶ አድብር ጎላን ናይ ሱርያ ስያደታ አራዲ እስራኤል ክምሰልቱ ለተአክድ ወሲቀት እተ ፌርመቱ ከረ። ርኢስ ትራምፕ እለ ምስዳር እለ ለነስአ እት ዮም 25 ማርስ ምስል ርኢስ ውዘራእ እስራኤል ቢንያሚን ነታንያሁ እት ዋሽንግተን ዲሲ ሐቆለ ወደዩ ህድግ ቱ። ለእስትራቲጅየት አካን መስኩበት ወመንጠቀት ምግባይ ምፍጋር ጸሓይ እግል ትትሐፈዝ አህምየት ዛይደት ክምሰል በ ለሐበረ ርኢስ ትራምፕ፣ ምልክየት እስራኤል ክምሰልቱ ወደሖቱ ወክዱ አዜ ቱ ቤላ። ምናተ ለቀራር እድንያይ ቃኑን ለከይድ ክምሰልቱ ለሸርሐት ሕኩመት ሱርያ፣ ተድዋራት እብ ዓመት እት ፍንጌ ዐዳ ወእስራኤል ለዐለ ፍንጌ ርሄብ ፍንቱይ ዝያድ ለመክሪህ ክምሰልቱመ ህዬ ተሐበረ። እምበል እሊ ትርክ ለትትረከብ እተን ብዝሓት ድወል እግለ ቀራር ክምሰል ዐረደያሁ ልሸርሕ ሀላ። እስራኤል እግል አድብር ጎላን ቀደም 50 ሰነት እብ ሸፍ ክምሰል ጸብጠቱ ተቃሪር ለሐብሮ። ናይ ደንጎበ ከበር። እት ምፍጋር ጸሓይ ወቅብለት ኢራን ትዘልም ለህሌት ዝላም ዐገብ እት አዳም ወሙምተለካት መደረት አጅሬት። በብቆት ጠቢዐት ብሑዱ 19 ነፈር ክምሰል ሞተው ወዝያድ 100 ክምሰል ተሓከረው ዔማታት አክባር ናይለ ዐድ ሐበረያ። እብ ሰበብ ለብቆት አስክ እለ ምክራዮም ለኢትደሌት አንፋር ክምሰል ህለው ለሐበረው ሰብ መዝ ኢራን፣ ዕልብ ለማይቶ ምን እሊ ለትሰመ እግል ወስክ ክም ቀድር ወግም ሀላ። በብቆት እት ብንየት ተሕትየት እብ ዓመት አብያት ሰከን ህዬ ፍንቱይ ደማር ምን ጀሬት፣ አላፍ አንፋር እምበል መሐድሮ ታርፋም ክምሰል ህለውመ ህዬ ተሀደገ። እሊ ክእነ እት ሀላ፣ እተ ድዋራት ዘልም ለህሌት ዝላም እተ ተልየ አምዔላት እግል ትተላሌ ክም ቀድር ለሐበረው ምኤምረት ሜትሮሎጂ፣ ለአጀር ሀለ ከሳይር እግል ሊዚድ ክምሰል ቀድር ምን ጽባብሑ ወግም ሃይባም ህለው። ከሓይሳም ወሓይሳት ኤፍ ቴሌቪዝዮን ኤረትርያ እግለ ሰዓት ለለዳለ አክባር ትግረይት እትለ ታም ሀለ። ምስለ ተለ በርናምጃትና ወቀት በኪት ተምነግሩ።